በስመ አብ ወወልድ ወመንፈስ ቅዱስ አሐዱ አምላክ አሜን። Subscribe ማድረግ እንዳትረሱ። Subscribe አድርጋችሁ ጀምሩት። ቪዲዮ ይጠቅማችኋል። እንዲሁም share በማድረግ እንድትተባበሩኝ በእግዚአብሔር ስም አሳስባለሁኝ። እንዲሁም በግል መማር የምትፈልጉ ከስር ባስቀመጥኩላችሁ ስልክ ቁጥር አድራሻ ኢሞ ላይ፣ ዋትሳፕ ላይ፣ ቴሌግራም ላይ እንዲሁም በሌሎች social media ላይ ማናገር ትችላላችሁ። ሳ ሲል አንሣ፣ አንሣ፣ አንሣ ይላል። ጣል ደግሞ ከሆነ ተጣይ ወይንም በታችኛው ድምፅ መስቀል። አሁን ለምሳሌ መስቀል ላይ ስንል ጣል ይላል። ጣ እዚህኛው ላይ ማለት ነው። ጣ ሲል መስቀል ተጣይ። እዚህ ጋር ደግሞ አንሣ እያለ ነው። ስለዚህ አብዛኞቹ እዚህ ጋር ያሉት በሁለት ምልክት ነው ያሉት። ሰያፍ ተነሽ የሚሉትም በአንድ ላይ ነው ያደረጋቸው። ሁለተኛው ደግሞ ወዳቂና ተጣይን በአንድ ነው ያደረጋቸው ማለት ነው። ስለዚህ እስቲ ይሄኛውንም እዩትና የትኛው እንደሚሻል እንግዲህ በ comment ልታሳውቁኝ ትችላላችሁ። አአትብ ገጽየ የተሰመረባቸው ሁሉም የሚጠብቁ ናቸው። ልብ በሉ። አአትብ፣ አአትብ ት ላይ ተሰምሮባታል። ገጽየ፣ ገጽየ ወኵለንታየ በትእምርተ መስቀል፣ በትእምርተ መስቀል፣ በትእምርተ መስቀል። በስመ አብ ወወልድ ወመንፈስ ቅዱስ፣ ወመንፈስ ቅዱስ አሐዱ አምላክ፣ አሐዱ አምላክ። በቅድስት ሥላሴ፣ በቅድስት ሥላሴ፣ ሥላሴ እንዘ አአምን፣ እንዘ አአምን ወእትመሐፀን እክህደከ ሰይጣን በቅድመ ዛቲ፣ በቅድመ ዛቲ፣ በቅድመ ዛቲ እምየ ቅድስት፣ እምየ ቅድስት ቤተ ክርስቲያን እንተ ይእቲ ስምዕየ ማርያም ጽዮን ለዓለመ ዓለም፣ ለዓለመ ዓለም፣ ጽዮን ለዓለመ ዓለም። ነአኵተከ እግዚኦ ወንሴብሐከ፣ ንባርከከ እግዚኦ ወንትአመነከ፣ ንገኒ ለከ እግዚኦ ወንትቀነይ ለስምከ ቅዱስ፣ ንሰግድ ለከ ኦ ዘለከ ይሰግድ ኵሉ ብርክ፣ ይሰግድ ኵሉ ብርክ፣ ወለከ ይትቀነይ ኵሉ ልሳን። አንተ ውእቱ አምላከ አማልክት፣ አምላከ አማልክት። አሁን እዚህ ጋር ተመሳሳይ ምልክት ያላቸው አሉ። እዚህ ጋር ይችኛይቱ ከፊት ካለው ጋር ተነቦ እንዲሄድ ወይም አናባቢ ነው። አምላከ አማልክት በአንድ ላይ ጠቅለል ማድረግ ማለት ነው። ወእግዚአ አጋእዝት የሚሉትንም እዚህ ጋር ከአጋእዝት ጋር ይሄኛውን ወእግዚአ የሚለውንና አጋእዝት የሚለውን በአንድ ላይ ወእግዚአ አጋእዝት ወንጉሠ ነገሥት አምላክ አንተ ለኵሉ ዘሥጋ ወለኵላ ዘነፍስ ወንጼውዐከ በከመ መሀረነ፣ በከመ መሀረነ ቅዱስ ወልድከ እንዘ ይብል፣ እንዘ ይብል አንትሙሰ፣ እንዘ ይብል አንትሙሰ ሶበ ትጼልዩ ከመዝ በሉ፣ ሶበ ትጼልዩ ከመዝ በሉ። አቡነ ዘበሰማያት፣ አቡነ ዘበሰማያት ይትቀደስ ስምከ፣ ትምጻእ መንግሥትከ፣ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም፣ ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ፣ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት፣ ውስተ መንሱት፣ አላ አድኅነነ፣ አላ አድኅነነ ወባልሐነ እምኵሉ እኩይ፣ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ። ድንግል በኅሊናኪ ወድንግል በሥጋኪ፣ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ኦ ምልእተ ጸጋ፣ ኦ ምልእተ ጸጋ፣ እግዚአብሔር ምስሌኪ። ሰአሊ ወጸልዪ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ፣ ኃጣውኢነ። ጸሎተ ሃይማኖት። ነአምን በአሐዱ አምላክ፣ ነአምን በአሐዱ አምላክ እግዚአብሔር አብ አኃዜ ኵሉ፣ ገባሬ ሰማያት ወምድር ዘያስተርኢ ወዘኢያስተርኢ። ወነአምን በአሐዱ እግዚእ ኢየሱስ ክርስቶስ ወልደ አብ ዋሕድ ዘህልው ምስሌሁ እምቅድመ ይትፈጠር ዓለም፣ እምቅድመ ይትፈጠር ዓለም፣ ብርሃን ዘእምብርሃን፣ ብርሃን ዘእምብርሃን፣ አምላክ ዘእምአምላክ ዘበአማን፣ ዘተወልደ ወአኮ ዘተገብረ፣ ዘኅሩይ ምስለ አብ በመለኮቱ፣ ዘኅሩይ ምስለ አብ በመለኮቱ፣ ዘቦቱ ኵሉ ኮነ፣ ወዘእንበሌሁሰ አልቦ ዘኮነ ወኢምንትኒ ዘበሰማይኒ ወዘበምድርኒ። ዘበእንቲአነ ለሰብእ ወበእንተ መድኃኒትነ፣ ወበእንተ መድኃኒትነ ወረደ እምሰማያት፣ ተሰብአ ወተሠገወ እመንፈስ ቅዱስ፣ እመንፈስ ቅዱስ ወእማርያም እምቅድስት ድንግል። ኮነ ብእሴ ወተሰቅለ በእንቲአነ በመዋዕለ ጲላጦስ ጴንጤናዊ፣ ሐመ ወሞተ ወተቀብረ ወተንሥአ እሙታን አመ ሣልስት ዕለት፣ አመ ሣልስት ዕለት በከመ ጽሑፍ ውስተ ቅዱሳት መጻሕፍት። ዐርገ በስብሐት ውስተ ሰማያት ወነበረ በየማነ አቡሁ። ዳግመ ይመጽእ በስብሐት ይኰንን ሕያዋነ ወሙታነ ወአልቦ ማኅለቅት፣ ወአልቦ ማኅለቅት ለመንግሥቱ። ወነአምን በመንፈስ ቅዱስ እግዚእ ማሕየዊ ዘሠረጸ እምአብ፣ ንስግድ ሎቱ ወንሰብሖ ምስለ አብ ወወልድ ዘነበበ በነቢያት። ወነአምን በአሐቲ ቅድስት ቤተ ክርስቲያን፣ ወነአምን በአሐቲ ቅድስት ቤተ ክርስቲያን እንተ ላዕለ ኵሉ ጉባኤ ዘሐዋርያት፣ እንተ ላዕለ ኵሉ ጉባኤ ዘሐዋርያት። ወነአምን በአሐቲ ጥምቀት ለስርየተ ኃጢአት፣ ወንሴፎ ትንሣኤ ሙታን ወሕይወተ ዘይመጽእ ለዓለመ ዓለም፣ ዘይመጽእ ለዓለመ ዓለም። ቅዱስ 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 እግዚአብሔር ጸባኦት፣ እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ፣ ወምድረ ቅድሳተ ስብሐቲከ። ጠንቅቅ። ወምድረ ቅድሳተ ስብሐቲከ፣ ወምድረ ቅድሳተ ስብሐቲከ ንሰግድ ለከ ክርስቶስ ምስለ አቡከ ኄር፣ ምስለ አቡከ ኄር ሰማያዊ ወመንፈስከ ቅዱስ ማሕየዊ እስመ መጻእከ ወአድኀንከነ፣ እስመ መጻእከ ወአድኀንከነ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ። ሶስት ጊዜ በል ይሄን። እሰግድ ለአብ ወወልድ ወመንፈስ ቅዱስ አሐተ ስግደተ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ። እንዘ አሐዱ ሠለስቱ ወእንዘ ሠለስቱ አሐዱ ይሤለሱ በአካላት፣ ይሤለሱ በአካላት ወይትዋሐዱ በመለኮት። እሰግድ ለእግዝእትነ ማርያም ድንግል ወላዲተ አምላክ። እሰግድ ለእግዝእትነ ማርያም ድንግል ወላዲተ አምላክ። እሰግድ ለመስቀለ እግዚእነ ኢየሱስ ክርስቶስ። እሰግድ ለመስቀለ እግዚእነ ኢየሱስ ክርስቶስ ዘተቀደሰ በደሙ ክቡር። መስቀል ኃይልነ፣ መስቀል ጽንዕነ፣ መስቀል ቤዛነ፣ መስቀል መድኃኒተ ነፍስነ። አይሁድ ክሕዱ ንሕነሰ አመነ፣ ወእለ አመነ በኃይለ መስቀሉ ድኅነ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ስብሐት ለእግዝእትነ ማርያም ድንግል ወላዲተ አምላክ። ስብሐት ለመስቀለ እግዚእነ ኢየሱስ ክርስቶስ። ክርስቶስ በምሕረቱ ይዘከረነ። ክርስቶስ በምሕረቱ ይዘከረነ አመ ዳግም ምጽአቱ ኢያስተኀፍረነ። አመ ዳግም ምጽአቱ ኢያስተኀፍረነ ለሰብሖተ ስሙ ያንቅሀነ ወበአምልኮቱ ያጽንዐነ። እግዝእትነ ማርያም አዕርጊ ጸሎተነ ወአስተስርዪ ኵሎ ኃጢአተነ ቅድመ መንበሩ ለእግዚእነ። ለዘአብልዐነ ዘንተ ኅብስተ ወለዘአስተየነ ዘንተ ጽዋዐ ወለዘሠርዐ ለነ ሲሳየነ ወዐራዘነ ወለዘተዐገሠ ለነ ኵሎ ኃጢአተነ ወለዘወሀበነ ሥጋሁ ቅዱሰ ወደሞ ክቡረ ወለዘአብጽሐነ እስከ ዛቲ ሰዓት ነሀብ ሎቱ ስብሐተ ወአኰቴተ ለእግዚአብሔር ልዑል ወለወላዲቱ ድንግል ወለመስቀሉ ክቡር። ይትአኰት ወይሰባሕ፣ ይትአኰት ወይሰባሕ ስሙ ለእግዚአብሔር ወትረ በኵሉ ጊዜ ወበኵሉ ሰዓት። ሰላም ለኪ እንዘ ንሰግድ ንብለኪ ማርያም እምነ ናስተበቍዐኪ እምአርዌ ነዓዊ ተማኅፀነ ብኪ በእንተ ሐና እምኪ ወኢያቄም አቡኪ ማኅበረነ ዮም ድንግል ባርኪ። ጸሎተ እግዝእትነ ማርያም ድንግል ወላዲተ አምላክ። ተዐብዮ ነፍስየ ለእግዚአብሔር ወትትሐሠይ መንፈስየ በአምላኪየ ወመድኃኒየ እስመ ርእየ ሕማማ ለአመቱ። ናሁ እምይእዜሰ ያስተበፅዑኒ ኵሉ ትውልድ እስመ ገብረ ሊተ ኃይለ ዐቢያተ ወቅዱስ ስሙ። ወሣህሉኒ ለትውልደ ትውልድ ለእለ ይፈርህዎ። ወገብረ ኃይለ በመዝራዕቱ ወዘረዎሙ ለእለ ያዐብዩ ኅሊና ልቦሙ። ወነሠቶሙ ለኃያላን እመናብርቲሆሙ አዕበዮሙ ለትሑታን። ወአጽገቦሙ እምበረከቱ ለርኁባን ወፈነዎሙ ዕራቆሙ ለብዑላን። ወተወክፎ ለእስራኤል ቍልዔሁ ወተዘከረ ሣህሎ ዘይቤሎሙ ለአበዊነ ለአብርሃም ወለዘርኡ እስከ ለዓለም። ቀጣይ በሚኖረን ቪዲዮ ውዳሴ ማርያም ዘሰኑይ እንጀምራለን። Subscribe ማድረግ እንዳትረሱ። Subscribe አድርጋችሁ ጀምሩት። ቪዲዮ ይጠቅማችኋል። እንዲሁም share በማድረግ እንድትተባበሩኝ በእግዚአብሔር ስም አሳስባለሁኝ። እንዲሁም በግል መማር የምትፈልጉ ከስር ባስቀመጥኩላችሁ ስልክ ቁጥር አድራሻ ኢሞ ላይ፣ ዋትሳፕ ላይ፣ ቴሌግራም ላይ፣ ሌሎች social media ላይ ማናገር ትችላላችሁ። ሰላመ ክርስቶስ ይብዛላችሁ።